በዲራ ብዙሕ መሳጢራ። እት ሄራር ሐያት ሕሳን ዐላው ማከይ ሕሳን ስለል ውድት ክል ወሰብ ወሴፋቱ ዲብ ገበይ። ወማከይ ስለል ጭዊት ወጎማት ተሸክፈከ ምን መርበይ። እት መንበረት ሐያት ፍንቲት ህሌት ወቲላ ወድንያ ምን በዲራ ብዙሕ መሳጢራ። እት ሄራር ሐያት ሕሳን ዐላ ወማከይ ሕሳን ስለል ውድት ክል ወሰብ ወሴፋቱ ዲብ ገበይ። ወማከይ ስለል ጭዊት ወጎማት ተሸክፈከ ምን መርበይ። ቅስመት ዶል ጀምዐካ ሰብ ሻም ገብእ መታሊት ወዶል ፈናቴካ በንበነ ገብእ ቀበሊት። ዕረግ ወትከሬታ እድንያ ገበይ ለውሊት ወረክባ እንክሩ ሕብዕት ትትቡ ወክሪት ነብር ቀበት መሳጢር ፍንጌ ድሊት ድሊት። ብዝሕት ዲብ ትተምኔ ሕድት ሐግል ዐቅረታ ወሻም እንዴ ትሴ ፍትት ሐግል ለዘታ። ላይትቀሰመት ምነ አፍ መልጭ ልዕመታ። ንየት እኪት ወለሸክ ፈጅር አከይ ስምዐታ ዐገብ ኒበል እግላ ምን ሕዱዱ ለሰሐታ። ዲብ ሐያት ለሀላ ብዙሕ ለሐስብ ወየሙም ኢኮን ለወድ ሚናድም መስክ ሔዋን ለለሙም። ኡሩ ኩባ እንክሩ በኑ ለሐስብ ወየሙም እድንየማ ሳጢራ ምን ዳግሙ ኢተሙም ምስጢር ቀበት ለምስጢር ምን ኢወስክ ኢገሙም ምስጢር ቀበት ለምስጢር። አብራይ፣ እለ ወለት ሚ ትትቃሰብ ህሌት? አሆ ንያታ ኢተአምሮ እግላ። እለ ወለት ወለቼ ምን ገብእ ተሐይስ እግለ ኖሼ ሰበት አምረ፣ እንቲ ሸርኪ ምን ከልያ ለሐይስ። አነ ምን ሽሩር ፈርሀኩም እቼ። እለ ጎማትኩም ለእተን ሐርኩም ባትካም ህሌኩም፣ ትዕስ ከኢትውለድ እትኩም ፈርሀኩ። ተአትዕሰኒ አስክ እለ ጋምሀይ አነ ወዋዳት አምሪኒ መስለኒ። እንቲ እትሊ ወቅት ቅሩብ እግል ህዳይ ሌጠ አዳሌ። አናዱ እምበል ለትገብእ እምበል ኢጋኔሕ። ኒኮ ምን ኢሸፍግ ወሔሰ ዐለ እብ። እለ ወለት አማትነ ሚ ተ ከዲመ ምስልነ ትነብር። እሊ ዘበን እሊ አምሮት ህሌኪ። ሐተ ወለት አንሰይት እንዴ ኢትፈድረከ ምን በድረ ሌጠ ለሐይስ መስለኒ። አነ እለ አምር። ያረብ እንተ አክረትነ እግል። የሰላም ያ ናፌዕ፣ ናፌዕ ከም ስሜቱ ናፌዕ፣ ወንዒመ ከም ስሜተ ንዒመት። ያ ሰላም፣ ያ ሰላም፣ ያ ሰላም። ላመ ህሌት። አልሐምድልላህ ለነሀዳአነ በስ ታመት ለ። ናፌዕ፣ እንሰር ግና እንሰር። አይወ፣ አይወ። ናፌዕ የት ገንሕ ሌከ፣ እንሰር ግና ልፍሬከ ናፌዕ። አይወ፣ ምስልከ ሌኮ። ምከን ገንሕ ሌከ። ምስልከ ሌኮ። ናፌዕ እንሰር ግና። አደ ካህን ለነሀዳአነ እክል ሕድ ተመት። አደ እብ ቀፎ ገበይ እት እዴሃ ባጤሕ እተ ሕሰቡ። ለእግሎም ወደቀ ወይተትነ። ኩሉ ጨበ ዲቡ። እንቱም እሻንኩም ምን ሰብቶ፣ ግትትዐወቶ ወፍጃር። ለሀለ እግልነ በኪት ሰኒ ጃጊብ ሀለ። ማሌ ዳሊ ምስል ተባክ፣ ብዕደት እብ ተባከትነ ልትፋሀም ሰምዐኮ። ህዳይ ቅሩብ ሀለ መስለኒ። አነ በዲርመ እሻረት ከያነት ክም ብዲቡ ከበር ሃይባተ ዐልኮ። ተማም። አዜመ ሄኒ እት ብስጣት እንዴ ወዴናሁ፣ አልዋን እስክ ራየት ለልብል እንከትብ ቱ። ወወለት ክም ሀበተኒት እንዴ ወዴኮ፣ ሀይባት። አይወ፣ ቀፎ መስለከ ናፌዕ። አይወ፣ አመነ። ክመ ለንአመ ትብል ህሌ። አወለ ገበይ በስ ታመት ህሌ። ታመት ህሌ። አምሬ። አነ በስ ያዘ እሙር ሰበት ታም ሀላ። እብለ ሐበስ ነዋስል። ማ መስለከ አነ። በስ። ህቶም እግል ህዳይ መዋዒድ አስረን። ላኪን ሕነ ቀደሞም ላዝም ገሌ እግል ንሕሰብ ቡ። እንቲ እለ ሐልተ ለትቢለ ምን ህሌት፣ ሕነ ለገ መስተሒል እግል ንውዴ ምሽክለት አለብነ። አቅሉብኩም ጥናበት አሕድ ልውሉይ፣ ገበይ አሕድ ረክብ እበ ኢልስእን። እንቱም በስ ዳለው። እንሻአላህ። ጠዋሊ በስ፣ ራየት ለትረድያ ትግበእ እንዲኮ፣ አዩ መስተሒላት እግል ንውዴ ዱሉያም ሕነ። እንሻአላህ። ወይ አነ ራይት ህቲ። ረስዐክም ምን ክልኡ ከሀድጋም እግልከ ዐልኩ። ሚ ቱ? ሚ ቱ ለ? መን ተ እለ? ህዲ በል ራይት ህቼ። አነ ለአምረ ይአለብዬኒ። እለ ብስጣት ራይት ሀብያ ቤለተኒ። ናይ ደሐን ተ ምን ቤለ ናይ ደሐን ተ እግል ራይት ለትከስስ ቴልን ወጌሰ። ካልእ ተህከ ዐልኮ ቱ ክነ ዲብ ሻርዕ እንዴ ለፍፍ። ትወክድ ሰኒ ሽዒርትከ ዐልከ ራይት። እዜመ ጸበሪ ኢትሽፈጊኒ ዲመ ትሰተር አለቡን። አክል ሕድ ዲብ ሸክ ዐይጥት ህለ ወርብሽት ህለ። ተማም። ላመ ካልአይት ዐመልየት እብለ ሐፋነተ እግል ትትመም ሀለ። የው ስምዑኒ፣ ላዝም ቱ፣ ላዝም ቱ ዮም እግል ትትመም ብዲብ። ወአገለ ሓጀ ለናቅሰ ምንኩም ሀለ ምን ገብእ፣ አስእሉኒ፣ ኢትስተሮ ንዕመ ወናፌዕ። ሰሞ ሌኩም? ረያ፣ ዕንቼ ቀደሜከ ጋንሐት ኢኮ፣ ወሐቆኪ እግል አንሰይት ልቡሉ ኢትገንሕ፣ አወል እንቲ ወአክር። ፍዕል አምረክ ያ አመነ። እንታመ ኢተሀመለነ። ለከባደተ ሸቅሉቱ ኖስካመ ፍህመ ህሌከ ኢኮ ያ አመነ። ናፌዕ፣ እንተ ቀደሙ ለህሌከ ከም ልትዐወት 100%። እንተ ወንዕማ ግሱያም ይህሌኩም፣ ሸቆ ከም ህሌኩም ላሊ ወአምዕል እርኤኩም ህሌኩ። ደርእኩም እብ ሰኔት እግል ትብተኩ ቱ፣ እግል ትትዐወቱ ቱ። አብሽርኩም። አይ ሓጀት ለትነቅስ ምንኩም አስእሉኒ። ለሀለ እግልነ በኪት ሰኒ ጃጊብ ሀለ። ማሌ ዳሊ ምስል ተባክ እብ ዕደት እብ ተባከትነ ልትፋሀም ሰምዐኮ። ህዳይ ቅሩብ ሀለ መስለኒ። አና እግል ኬር ወደሐን ሐዜኩም ዐልኮ ሕሴን። ለትገብእ ደሐን ትግበእ። ደሐን ቱ። አና ብአማተ አምር ለይዐልኮ ስድፈተን በርናምጅ ሰፈር ዋዲ ህሌኮ። ወለሰፈር ህዬ እግል መደት ክልኤ ሸህር ለገብእ እግል ኢዴ ቱ። እበ እሊ ተዐርጎኩም ምን ገብእ፣ እትለን ክልኤ ዮም ዐቀድኩም እግል አውዴኩም ሐሬኩ። ከለጎማት ምስልኩም ህሌት። ምርዓት ወደሐን ቱ። ወላሂ ደሐን ቱ፣ በስ እተ ጋሪትነ ሕድጎ እግልነ። ግድም ለጎማት ወለሕርያና ደሮብ ተ። ደሮብ ረአይከ ሚ ቱ? መትሃሎ እላ ትትበህል ህሌት ኩሉ ኬር ቱ። አወል ክልኤ ሸህር ብዶህ ተሃሎ። አዜነ ከሞ ብዬ ዳሊ ልብል ሀልና። በስ እትሊ እስቡዕ እሊ ንትካረጅ ሕነ በስ። ጃሂዚን ሕነ፣ አይ ሓጀት ጃሂዘት ተ፣ ናቅሰት አለበ ሀለ። ኬር ልግበእ ዲበ በገ እንሻላ። አና ሐቆ እንቱም ጃሂዚን ህሌኩም፣ እብ ጀህቼ ለተአክር ሐቴ አለብዬ። እለ ፈጅር እንዴ ወዐልነ፣ ለአሳረ በስ ዐቀድኩም አወዴኩም። በርከት ገብአት። በርከት ትግበእ በገ። ኬር ለሕደረነ። ግድም ሐቆ እለ ገብአት የም አሽቀዐነ ንግበእ። በርከት ትግበእ በገ። ከሚ ተ አደም ትብሎ ህሌኩም ለከት ገብእ። ጀይ እሲት አዋልድ ኢትግብእ ዲብነ። ሰበት ገብእ እቱ ልንወድያ ህሌነ። ከመ ጣብጣተን ህዳይ ስትር ወሸፋግ ልንወዴ። በልሰተር አለቡ። ኩሉ እግል ልረአዩ ቱ እግል ልስምዑ። እንቲ የም መዳላይኪ ሌጠ ግብእ። ዮም መንሰር ዳንኤል ህሌከ? ኢትትዐብ ራየት ናዬ ተ። ራየት እብ አየ ገበይ ናይከ ትገብእ ቅንጩብ? ሻም ለሀቤኒ ተ ክልቀት ተ እብለከ። አምሺ አምልሲ ቀደም። ሄሎ ነዕመ፣ ሚ ተለፎንከ ራሰ ቤኪ? አይዋ፣ ተማም። አዜ ሰነት ተንሲኒ። ክመ እግለ ቤለኪ፣ ወለገበይ ለእበ ቤለኪ፣ እብ ምጽባ። እቶም አደ ፋግራም ሀለው። እብ ምጽባ። አምበል ተእኪር። የላ መርሐባ። ጂሚ፣ ለምዕል ሰኔት ዋድግ ዴንታ። ባረከላህ ፊኪ። እሊ ምን ደገብአ? እሊ ለአነ ወዴኩ አይ ሐልፈየ ገበይ እግል ልውዴ ለቀድር ቱ። ወእግለ መትሐሳርኪ ላኪን ሹክረን። ባረከላህ ፊኪ። መርሐባ ሰኒ ፋላ። እዚ ምን ለተባቅሮት? አየ ካን ሌከ? ቤት ሌከ ሚ ቱ ደሐን? ቤት ሌከ ሙሽ? ሐካ ተቀሺመት ረከብከ። ሻምካቱ ስካብ ላልከልኤኒ በደላ። ይኸጅልኒ እሊ። ምን ገበት በህለት ቱ? ኢያመላ። ሻምካቱ ስካብ ላልከልኤኒ በደላ። هذا اتصل خلاص. ኔማ እብ ማን ፍንቲት። ወናይ አፍካር ብሹል ቱ። አዴማ እብ ተለፎን እግል ትርከበ በ ትብል ህሌ። ወላሂ ያ ናፌ፣ እንትም ዛቱ ማሻአላ ወትባረከላ። እንተ እንዴ ህሌከ ሓጀት ናቅሰት ኢኮ ያ ናፌ። አይ ሓጀት ታመት። ምሽክለት አለቡኑ። ለዋልድ ዛት አትዐብናሁ። አደ በስ ሚ ትወዴ መስለክ? እሊ ኩሉ እንተ አደምከምኑ ያ ናፌ። ሐቴከ ናየ ትልዴት። ኦሎ ብስምላህ በል ሐርሰ ምን የናካ። ሰማዕኒ ሌከ? እለ እግል ንዕመ ሀበ። ወለ ሄነ እግል ናስር ሀበ። ራይሐኮኩም። هات على أفكار. ስቲ ሻይከ። ሻምካቱ ስካብ ላልከልኤኒ በደላ ከበይኒ ሐኬኒ ስኒን ወዳወና። ሄሎ። መርሐባ። ራየት እንቲ? ሰኒ ሌኪ፣ መን እንቲ? ማዕሌሽ ኢተአምሬኒን፣ ባዝግ ንተአምር ቱ። ሚ ቱ ምራድኪ ቱ? እሊ ተለፎንኪ ሐቆ ሓዚ ብዙሕ ራክበት ህሌኮ። ርሳለቼ ማጸትኪ ትገብእ። እንቲ ወለት አንሰይት ከምሰለየ እንቲ። ማሌ ሕደግ እግሌ፣ ሻም ሕዋላ አለቡ። ሄሎ፣ ሄሎ። ናተት። ያሲን ረቢ ምን ለተምም እትሊ ወቀት ቀሩብ ህዳይ እምብል ህሌነ። እላቱ፣ ማሻአላህ፣ ሚ ዶር ትብሎ ህሌኩም? እትለ 27 እምብል ህሌነ። በርከት ትግበእ ዲበ። ከምኒነ ለልጠለብ አደሚ ህለ። ሑ እንተ ወአብ እንተ ወሓይስ እንተ። እትከ እት ብዞሕ አሽያእ ሕጉዳም ህሌነ። ሰኒ ህሌከ ሕሴን። አናመ ለመሕገዝኩም መሕገጄ ቱ። ወእንሻአላህ ረቢ ቤለየ ምን ገብእ ለ27 እንሐድረ ምስልኩም። ሕናመ እንስእየ እትከ። አክያር፣ ራየት ሀላቱ፣ ሚ ገብአት ደሐን ህሌት ረፌዕ እግልዬ ይህሌትኒ። እንተ ለወዴካሃ ተ ጀማል። አነ? አነ ግራየት ምን ወዴክወ? እንተ ግራት ረትዐከ ምነ። ከረትዐከ ምነ ታመ ነአትወድ። ኢትበለ አክያር፣ አክያር፣ አክያር። ያ ሰባሕ አልኼር። ሚ ቱ ለዮም እለ ተለፎን ደወልኮ እትከ ቤኩ ትረፈዕ እግል። ርኤ ይፈርክ፣ አነ ጀማል አነ። አነ ህዬ ራየት ይአነ። ራየት ዮም ሚ መጽአት? አሁ ገጽኪ ትገንሒኒ። ጀማል ዐይብ ከይትናከ አነ። ሒለት ህግየ አለብ ዲብዬ። አነ ማ ዐገብ ወዴኩ ራየት? እክ ክእነ ተበጽሕ። እብ ገጽኪ ግንሒኒ። ልከ ጀማል ገንሕ ዐለ ዕንታቼ ዮም ልርኤ እግልዬ ይላን። አነ ላኪን እንቲ ቱ መሕበርዬ። መሕበርዬ ኖስከ ይፈንቴካሁ። ራየት፣ አወል እብ ገጽኪ ግንሒኒ። ፍገር ምንዬ ጀማል። እት መንበረት ሐያት ፍንቲት ህሌት ወቲላ፣ ወድንያ ምን በዲራ ብዙሕ መሳጢራ። እት ሄራር ሐያት ሕሳን ዐላ ወማከይ፣ ሕሳን ስለል ውጢት ክል ወሰብ ወሴፋቱ ዲብ ገበይ። ወማከይ ስለል ጭዊት ወጎማት አሸክፋከ ምን መርበይ። እት መንበረት ሐያት ፍንቲት ህሌት ወቲላ፣ ወድንያ ምን በዲራ ብዙሕ መሳጢራ። እት ሄራር ሐያት ሕሳን ዐላ ወማከይ፣ ሕሳን ስለል ውጢት ክል ወሰብ ወሴፋቱ ዲብ ገበይ። ወማከይ ስለል ጭዊት ወጎማት አሸክፋከ ምን መርበይ። ቅስመት ዶል ጀምዐካ ሰብ ሻም ገብእ መታሊት፣ ወዶል ፈናቴካ በንበነ ገብእ።